समस्ते आज आमर विश्वकर्मा पारादीप प्रसिद्ध विश्वकर्मा आग आज पूरा पूजा बजार बहुत भिड़ आम सार चलते कौनटा किणवे बोली सी आउ कि वर्षे के थरे विश्वकर्मा पूजा आमर प्रसिद्ध विश्वकर्मा वर्षे थरे बुलिया पे आसो एंजॉय करो आज मरिया काली किसी गारंटी नहीं आज जीवन काली की नहीं चलतु मेढ़ मेढ़ पाखक जाइनु केतटा मेढ़ ठाकुर होती देखा एटी चूड़ी एटी शाढ़ी शंकर बाटर गला बेले भेटिले कौन ने से तो ठाकुर प्रेमी नब पूजा बजार पूरा भिड़ सांघातिक आर वर्ष तो आहरी बेसी भिड़ होता किंतु ए वर्ष टिके कम लगुचे जी वर्षा होता बोली विश्वकर्मा पूजा प्रथम मेढ़ यहाँ मेलुड़ी बहुत बढ़िया है आपण मैंने पारादीप प्रसिद्ध विश्वकर्मा केवे भी बुली आसतु आपण मैंने जापर पूरा बढ़िया मेढ़ होती वर्ष विश्वकर्मा पूजा बढ़िया बढ़िया मेढ़ होती कहते कौन अल्प मेढ़ होती कि तो बहुत गुरे मेढ़ होती पूरा केते बहुत मुझे गणिनी ये मेढ़टा भी बहुत बढ़िया से सजाई से मेलुड़ी होची विश्वकर्मा पूजा बढ़िया से मेढ़ सजाई ठाकुर बढ़िया सब बढ़िया बढ़िया लगे बहुत सारा फुल एंजॉय करूँ आम पारादीप प्रसिद्ध विश्वकर्मा पूजा आग को बाली जात्रा आसिकी विश्वकर्मा पूजा उपभोग कर विश्वकर्मा पूजा उपभोग कर जातु तार बाली जात्रा आसो तापर उपभोग कर लोक भिड़ आज टे कम होती ना एत सारा लोक हमें कि आउ न पाइबा ही सब बढ़िया है कारण बारी हो कारुकार्य एत सुंदर बढ़िया आसतु विश्वकर्मा पूजार ये दोली चलती छुआंकर बुलूँ छुआ मैंने ये भी ठाकुर बढ़िया होती जाऊ सबू जगार सब बढ़िया होती कारण बरस के थरे देखिदेले मन लगी जाए ये छुआ दोली विभिन्न प्रकार पड़ी आपण मैंने देखु बहुत सारा आगुरी बहुत होता है टे कोरोना पर कमिगला कि आगुरी बहुत प्रभु समस्त मंगल करूँ समस्ते भल से उपभोग कर मेला समस्ते जातु ठाकुर आशीर्वाद नहीं समस्ते देखिए आउ गोटे मेढ़ ठाकुर अच्छा चल देखा बहुत सारा मेढ़ होती देखा समय दरकार छोट झीटी आम जाऊँगी ठाकुर पूजा देखापी ये भी ठाकुर आहरी सुंदर होती प्रभु जगन्नाथ को सांग को
ଆଉ ବା ବିଶ୍ୱକର୍ମା ଚଏସ୍ କ'ଣ କରୁଛନ୍ତି ତାଙ୍କର କ'ଣ ନେବେ। ଠାକୁରଙ୍କ ପାଇଁ ଛୋଟ ଛୋଟ ଗ୍ଲାସ୍ ବଢ଼ିଆ ଲାଗେ। ଏଠି ବି କାରୁକାର୍ଯ୍ୟ ବଢ଼ିଆ ହେଇଛି, ସବୁ ବଢ଼ିଆ ହେଇଛି। ଆପଣମାନେ ଫୁଲ୍ ଏନ୍ଜୟ କରନ୍ତୁ ଆଉ ସମସ୍ତେ ବିଭିନ୍ନ ପ୍ରକାର ଜିନିଷ କିଣାକିଣି କରନ୍ତୁ। ଗୋଟେରେ ଗୋଟେ ଫ୍ରି ଅଛି। ଏଠି ବଢ଼ିଆ 22 ପାହାଚ ଟାଇପ୍ର କରିଛନ୍ତି ଠାକୁରଙ୍କ ଆସ୍ଥାନ, ବଢ଼ିଆ ଲାଗୁଛି। ବିଶ୍ୱକର୍ମା ଠାକୁର ଏଇଭଳିଆ ଦେଖାଯାଉଛନ୍ତି। ଯେତେ ଦେଖିଲେ ବି ଇଚ୍ଛା ହେବନି ଘରକୁ ଆସିବା ପାଇଁ, ତଥାପି ତ ସମୟ ଭିତରେ ତ ସବୁ କରିବାକୁ ପଡ଼ିବ ନା। ବୁଲିଲେ ଏମିତି 4 ଘଣ୍ଟା କାଳ ବୁଲିଲେ ବି ସରିବନି। ଏ ମେଢ଼ ବହୁତ ସୁନ୍ଦର ହେଇଛି। ପାଖକୁ ଗଲେ କେଉଁଥିରେ ସବୁ କାରୁକାର୍ଯ୍ୟ ହେଇଛି ସେଟା ଦେଖିଲେ ଆପଣ ନିଜେ ବି ଇମାଜିନ୍ କରିପାରିବେନି। ମେଢ଼ ସାଙ୍ଗକୁ ଠାକୁର ପୁରା ମସ୍ତ ବଢ଼ିଆ ଲାଗୁଛନ୍ତି। ଆଉ ପ୍ରତ୍ୟେକ ଥରେ ଯେମିତି ସବୁ ବର୍ଷ ଠାକୁର ସମସ୍ତେ ଦେଖନ୍ତୁ ଆଉ ଏନ୍ଜୟ କରନ୍ତୁ। ସମସ୍ତଙ୍କ ମୁହଁରେ ପୁରା ହସ ଫୁଟିକି ବାହାରୁଛି, ସମସ୍ତେ ପୁରା ହସୁଛନ୍ତି। ଏଠି ବି ଆହୁରି ବଢ଼ିଆ ଆମର ଇଏ ଗୋଟେ, ଏଇଟା ବୋଧେ ଲାଷ୍ଟ ମେଢ଼, ଖାଲି ଦେଖିବା ପାଇଁ ସମୟ ଦରକାର। ପପି ଡେକୋରେଟର ନାଇଁ ପପି ଡେକୋରେଟର ନୁହଁ, କି ଆଣି କ'ଣ ହେଇଥିବ ଆମେ ଜାଣୁ। ପିଇଲେ ବିଭିନ୍ନ ପ୍ରକାରର ବିଭିନ୍ନ ଜାଗାରୁ ଆମର ଟେଣ୍ଟ ବହୁତ ସୁନ୍ଦର ଲାଗୁଛି। ଧନ୍ୟବାଦ ଯେ ସେ ଏତେ ନିକିମାଇ କାରୁକାର୍ଯ୍ୟ କରୁଛନ୍ତି, ସେଇଟା ବହୁତ ବହୁତ ଧନ୍ୟବାଦ। ସବୁ ଠାକୁର ବଢ଼ିଆ ହେଇଛନ୍ତି, ବଢ଼ିଆ। ଆଉ କେତେ ଠାକୁର ଅଛନ୍ତି ଲାଷ୍ଟକୁ ଦେଖିବାର ଅଛି। ଆପଣମାନେ ବି ଦେଖନ୍ତୁ ଆଉ ଫୁଲ୍ ଏନ୍ଜୟ କରନ୍ତୁ। ସାଇଡ୍ ଆହୁରି ବଢ଼ିଆ ହେଇଛନ୍ତି। ଆମର କ'ଣ ଗୋଟେ ସଂଘ ଟାଇପ୍ର କେମିତି ଗୋଟେ ସାଇଡ୍ ମେଢ଼ରେ କରିଛନ୍ତି, ଏତେ ସୁନ୍ଦର ହେଇଛି। ଏ ଜାଗା କେତେ ସୁନ୍ଦର ଦେଖାଯାଉଛି, ଆପଣମାନେ ବି ଠିକ୍ ଦେଖିପାରୁଥିବେ। ସବୁ ଜଗନ୍ନାଥଙ୍କ ପାଖରେ ବିଶ୍ୱକର୍ମା ଠାକୁର ଅଛନ୍ତି, ବଢ଼ିଆ ଲାଗୁଛନ୍ତି। ପ୍ରଭୁ ସମସ୍ତଙ୍କର ମଙ୍ଗଳ କରନ୍ତୁ। ଏଠି ସାଇଡ୍ ମେଢ଼ ବିଶ୍ୱକର୍ମା ପୂଜାର ବଢ଼ିଆ ଲାଗୁଛି। ସାର୍ ଆଉ ଛାତ୍ର, ଆଉ ଏଠି ପୁରା ଓଡ଼ିଶୀ ନୃତ୍ୟ, ଆଉ ଏଇଟା ଆମର ଗୋଟେ ନାଚ, ଘୋଡ଼ା ନାଚ। ୱାଓ ବଢ଼ିଆ ନୃତ୍ୟ। ଏ ଆମର ସମ୍ବଲପୁରୀ ଭଳିଆ ପିନ୍ଧିଛନ୍ତି, କ'ଣ ହେଇଥିବ ମୁଁ ଜାଣିନି। ୱାଓ ବୋବାଲ ଲାଗୁ। ଏଥର ଶାଢ଼ୀ ମେଢ଼ ବଢ଼ିଆ ହେଇଛନ୍ତି ପୁରା। ଏ ପାଲା ବଢ଼ିଆ, ବହୁତ ସୁନ୍ଦର। ଆମର ଲାଷ୍ଟ 12ଟା ବାଜିଲା, ଆମେ ଯିବା ସମୟରେ ଆମର ଭେଟ ହେଇପାରିଲେ ଅତିଥି ମାନେ ବିଜେପିର ଖାସ୍ ଲୋକ। ଘରକୁ ଯିବ ନା ଆଡ଼େ ରହିବ 2 ଜଣ? ଯିବୁ ଆମର ଏଣ୍ଡ ସରିଯାଇଛି ଆମର ବିଶ୍ୱକର୍ମା ପୂଜା ଆମର ବୁଲିଆ। ରାଇଟ୍ 12ଟା ବାଜିଲା, ସବୁ ଅଫ୍ ହେଲା, ସମସ୍ତେ ବି ଯାତ୍ରୀ ଜଣ ଯାଉଛନ୍ତି ଘରକୁ, ଆମେ ବି ଯାଉଛୁ। ଭିଡ଼ିଓଟି ଭଲ ଲାଗେ। ଇଏ ଆହୁରି ବୁଲିବା ପାଇଁ ଚାହୁଁଥିଲେ, ଟାଇମ୍ ଅଛି 12ଟା ହେଲାଣି ନା। 10ଟାରେ ଘରୁ ବାହାରିଲେ, ଡ୍ୟୁଟିରୁ ଆସିଲେ। ଡ୍ୟୁଟି ବୋଲି କର୍ମ ହିଁ ଭଗବାନ। ଭିଡ଼ିଓଟି ଭଲ ଲାଗିଲେ ନିଶ୍ଚିନ୍ତ ଆମ ବିଶ୍ୱକର୍ମା ପୂଜା କେମିତି ଲାଗିଲା ପାରାଦୀପର, ନିଶ୍ଚିନ୍ତ ଲାଇକ୍, ସବସ୍କ୍ରାଇବ୍, ସେୟାର ନିଶ୍ଚିନ୍ତ କରିବେ। ଜୟ ଜଗନ୍ନାଥ।